ပဵၼ်ၽႂ်ၼႆႉ ပဵၼ်ၽႂ် ၸိုဝ်ႈသင် ဢီႇၼၢင်းၸိုဝ်ႈသင်။ ဢူၺ်း လၢဝ်။ ဢီႇၼၢင်းၵျွင်းၸိုဝ်ႈသင်။ ၶီႈမုၵ်ႈ ၽႅၼ်ႇ ၼႆႉ ၼႆႉ ၶႅမ်ႉၼႃႇ။ ၼႆႉၼႃႇ လုၵ်ႈႁဵတ်းဢႃႈ။ ၼႆႉ ၼႆႉ တူၵ်းဢႃႈၶႃႈ တူၵ်း တူၵ်း တႄႉၵေႃႈလုၵ်ႈ ဢၼ်ၼႆႉ ဢၼ်ၼႆႉ ၼႆႉ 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 ဢၼ်ၼႆႉ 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 ၼႆႉ ဢေႈ လႄႈ ၼၼ်ႉ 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 ယႃႇပေငႅၼ်းၶွင်ၼေႃႈ ဢွၵ်ႇလီလီ။ ၸင်ႇလူဝ်ႇႁၵ်ႉၼႄႇ ၸင်ႇလူဝ်ႇႁၵ်ႉၼႄႇ ၸင်ႇႁၵ်ႉၼႄႇ ၸင်ႇႁၵ်ႉငဝ်းငဝ်းၼႄႇ ၸင်ႇလူဝ်ႇႁၵ်ႉငဝ်းငဝ်းၼႄႇ။ ဢဝ်ဝႆႉတၼ်းၼူတ်ႇပေႃးၼႄႇ။ ပွႆႇလႄႈၵမ်း ၶူပ်းလုၵ်ႈၵမ်း မီးၵႃႈငႅၼ်းၶူပ်းပၼ် ဢမ်ႇႁူႉ။ ဢမ်ႇယၢပ်ႇလီၼႆႉၼႃႇ။ ႁႄႇလူဝ်ႇၼႄႇ ႁႄႇလူဝ်ႇၼႄႇ ၼႄႇ ပၢႆႉပၢႆႉ ပၢႆႉပၢႆႉ လွင်ႈပၢႆႉပၢႆႉ မွၼ်းမွၼ်းၶႃႈၼႄႇ မွၼ်းမွၼ်းၶႃႈၼႄႇ ႁႄႇလူဝ်ႇ မွၼ်းမွၼ်းၶႃႈၼႄႇ။ မႄႈႁဵတ်းဝႆႉၼႃႇ ၶေႃႈႁူဝ် ႁႂ်ႈၽယႃးၶႄႇ။ တူၵ်း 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 ပឹង ယၢင်ႇတိင်ႇတိင်ႇ လူင်းမႃးၼႄႇ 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 လူင်းမႃးဢဝ်ၼႄႇ လူင်းမႃးၼႄႇ။ ၶိုၼ်ႈလူင်း ၶိုၼ်ႈ ၶိုၼ်ႈ ၶိုၼ်ႈ။ ၸၢင်ႈတီႈၸၢင်ႈတိူဝ်ႉ။ ဢွၵ်ႇမႃးၼႄႇ။ ဢဝ် ဢဝ် ၼႆႉ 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 ဢဝ်ၼႆႉ ၼႆႉ ဢႃႇႁၢၼ် တၼ် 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 သဝီ သဝီ ၼွင်ႉ ပၢႆႉပၢႆႉ ပၢႆႉပၢႆႉလူး ပၢႆႉပၢႆႉ ပၢႆႉပၢႆႉ ၼႆႉ ၼွင်ႉ ပၢႆႉပၢႆႉလူး ပၢႆႉပၢႆႉ ၼႆႉ ပၢႆႉပၢႆႉလႄႈ ပၢႆႉပၢႆႉလႄႈ။